Umna warana tigray nagaftas kabu matay sak sisuf jecha kor matale umama hunda darbun dugaf chun kursa matay saraga e kolachuf dinaisa kantan gare fashto tabarbare sta dufera hata umale nagaf baka kenudan strategio ganto ta isatin gara tigray debu satin dugam match seraje chun jratto ni cherchor dubata ni juru sarawitachin afarna amara kililin atlekliko humna warana kenya nano afarfi amhara gut hangashwa kaba debra birhanit gahe toftaf strategi warana tif gara tigray debisu isanin jratto ni cherchor ba ye gamadeniro sababni isas wode worede terkamfi tokko gara boda terkamfi le magara ful rat jechun ifsera gamabratin mo tigray nagaf qopoftu tau shefi kadegarsi suwante ef jratto ni cherchor ba ye gamadenijiru ye cherchor hiz bedessa ne fantqo yallo yenesu gurra me kemejemeryam yemitawokno ጣደኖ ጀራ ዱራን ዩቤ ከማደ ካዮን ሁምና ወራና ኬኛ ዲና በሌ ሱማሌ በከቶ አጩሚቲ ኡማቶኒ ካዮፊ ጎቱማ ሁምና ወራና ኬኛ ጎቻን ኢላላኒስ ማሉማ ሰባ ኬኛ ጅጅሩ ቱሬ ከንጀዳኒስ ጅሩ ሰራዊታችን አላማ የሰራዊታችን ጥሩ ተግባር ስላየ ነው ሁምና ወራና ትግራይ እርጋማ ሞቱማ ፊሙማታ ሳከነ ጋልማንጋውፍ አማ ባልባላይሳን ጋውን ረጃባይሳ አገር ሴራጆችን ጅራቶን ይብሰኒ ለበላታኒስ ለኮፍሳፊ መሻወራትን ካንኦፍቱሉ ጋሬ ፋሺስታሞ ጓጋባተ ካንካብሳው ሙማታ ትግራይ አካሂን እንጂፋነ በኩን ሙማታ ትግራይ ባለይሱፍ ድገርሳ መሻወራና ቢዮታ አላፊ ዳጅሩኒስ ሐዋሳ አዱኛ ሲጋ አጀቹ ቃባጀራን ይጅሩ የዘር ማጥፋት አረለ የታቀደብን ከኛ ላይ ዱጉጋን ሰኘኑ ይረቲ ካሮርፈታሜ የሮ አማ ከነትስ ሁምና ወራና ትግራይና አኑ አፋሪፊ አማራ ራ ሐዋሳ አዱኛ የሙዲ ባእቲ ጎዴ በሄ አመስ ድሮኒን ሃሌሉን ሂንኒስኔ ለሚሌና ጋያ ለማጣ ገባ ከሳ ሃሌሌራ ዱጉጋ ሰኝ ደመሌኩን ወራነሚቲ ጋሬን ፋሺስቲኩን ቆቆቢን ጎደሙ ቀበን ጀዲያ ማቀብን ደረግባቸው መልእክት አስተላልፋል አላማጣ ቆይ ተነዋል አላማጣ አረቲ አርግኔጅራ ናማ ነጋያ አፍርተማ ኦል አልተኮኒ ሙዱአን አርግኔር ካዩን ጋሬ ፋሺስቲኩን እትን አዴማጅሩ ጎቻ ኢሳኒ ከነራ አከኦፍ ቁሰተኒፍ ሐዋሳ አዱኛፍ ኤርጋ ከና ኦሶን ደበርቴ ጋሪቱሬ ክታችን ቢያስተላልፍልን ጥሩ ነበር ሆምና ወራና ትግራይ ፍቃማ ተኮ ካንታን ዲያስፖራ ትግራይን ቃብሶይ ሳዲጭ የሚያካትፉ ጅራቶን ኩነን ናማን ይጅሩ ዲያስፖራ ደግሞ በተለያዩ በአውሮፓ ሀገሮች በአሜሪካ ሀገሮች በተለያየ ዲያስፖራ ሊሞ ቢዮታ አዳ አዳ ተ አውሮፓ ኤሽያፊ አሜሪካ ታይ ቀብሶ ጎቻጅሩን ባዬ ድንቅ ሲፈና ከንድሩሳጅረን ከነን አከ ኃይለ ሚካኤል ስታሊን ፕሮፌሰር ግላዲዮስ ባዬ ኢሳን ድንቅ ሲፈና ከንትፉፉ ቀበኒዳ በይበልጥ እንዲቀጥልበት እናስተዋውቃለን።